ປາດ ຕົ້ນບັກໄອ້ອາໂວຄາໂດໃຫຍ່ຂະໜາດເລີຍບັດນີ້. ໂອ້ຍ ຂະໜາດກະຖາງນ້ອຍໆດຽວໜຶ່ງຍັງຊິງຂຶ້ນຊິງພຸດໆໆ. ໂອ້ ຕົ້ນບັກແອັບເປິ້ນກໍໄດ້ ອັນນັ້ນເປັນຕົ້ນບັກແອັບເປິ້ນນະນີ້ ນີ້. ໂອ້ ເຮັດໄດ້ວະ ບໍ່ມີບ່ອນປູກເລີຍ. ດຽວເດັດໃບຖິ້ມກ່ອນ. ໂອ້ຍ ຢາກມີຂີ້ດິນຂີ້ດອນຄືເຂົາເດ້ເນາະ. ໂອ້ ເບິ່ງອາໂວຄາໂດກໍໄດ້ ສັດດວກໆຂຶ້ນ. ໂອ້ ເຮັດແນວໃດເນາະ ຊິມີດິນປູກວະ. ລອງປູກໃນກະຖາງເບິ່ງບໍ່ວະ. ເພື່ອນໆວ່າແນວໃດ ມີແນວທາງຊິເຮັດແນວໃດ ບອກວິທີມາເດີຄັບເດີ. ໂອ້ ອັນນີ້ເປັນອາໂວຄາໂດພັນ 034 ອັນນີ້ພຸ້ນນະ ບໍ່ໄດ້ໃສ່ອີ່ຫຍັງນັ້ນນະ ມີແຕ່ດິນໃນນ້ຳໂຂງຊື່ໆ. ຕົ້ນແອັບເປິ້ນກໍໃຫຍ່ຂະໜາດເລີຍ. ໂອ້ ອອກກິ່ງກ້ານສາຂາອອກຫຼາຍຂະໜາດເນາະ. ອັນນີ້ເປັນແອັບເປິ້ນແດງ ແທງຍອດຂຶ້ນຂະໜາດເລີຍ. ໂອ້ ສູງປະມານ 170 ນັ້ນ. ໂອ້ ເຮັດແນວໃດເນາະບາດນີ້ ຢາກຫາດິນປູກແມ່ນຫຍັງເນາະນີ້. ໂອ້ ບັກແຕງໂມ ໂອ້ ດຽວນີ້ກໍຍັງຊິງອອກນະ ບັກໂມກໍໄດ້. ໂອ້ ອອກດອກລະ ສອງດອກແລ້ວເດີນີ້ ນີ້. ດຽວຊິລອງປະສົມມັນເບິ່ງ ໃຫ້ມັນບານກ່ອນ. ຄັນບໍ່ມີເຜິ້ງ ບໍ່ມີມິ້ມມາ ອັນນັ້ນກໍຊິລອງໃຫ້ມັນຈູບກັນເບິ່ງ ມັນຊິເປັນດອກຢູ່ບໍ່. ລອງເບິ່ງຊະກ່ອນເດີ. ຖ້າມັນບານເຮົາກໍເອົາດອກມັນໄປຊຸບໆໆໃສ່ກັນ ຄັນບໍ່ມີເຜິ້ງມີຫຍັງມາຕອມກໍໄດ້. ແຕ່ກໍຊິລອງເບິ່ງ ຖ້າເປັນທຳມະຊາດ ບັກໂມອັນນີ້ຮະ ອັນນີ້ໜ້າຈະເປັນໂມໄອ້ຊອນຢາ. ໂອ້ ໂອ້ ຕົ້ນໃຫຍ່ແລ້ວບັກແອັບເປິ້ນຂ້ອຍ. ອ້າວ ພໍ່ແມ່ພີ່ນ້ອງເອີຍ ໃຜຢາກໄດ້ຕົ້ນອາໂວຄາໂດ ຕົ້ນແອັບເປິ້ນເອົາໄປປູກກໍບອກເດີ. ໂອ້ ຫຼາຍຂະໜາດເລີຍ ບໍ່ມີຂີ້ດິນປູກ ປູກໃສ່ອັນນີ້ຊື່ໆເດ້ນີ້. ໂອ້ ໝາກສົ້ມກໍສັດດວກໆຂຶ້ນຂະໜາດເລີຍ. ໂອ້ຍ ຕາສະອອນເດ້. ຄັນມີພື້ນທີ່ປູກຄືເຂົາ ມີສວນມີໄຮ່ຄືເຂົານີ້ ໂອ້ ຂ້ອຍວ່າຂ້ອຍໄດ້ກິນແລ້ວປານນີ້ ອີ່ຫຼີ. ອັນນີ້ມັນບໍ່ມີຂີ້ດິນຂີ້ດອນປູກ ບໍ່ມີນາບໍ່ມີໄຮ່ຄືເຂົາ. ມັນສະອອນຂະໜາດເລີຍ ຂຽວອຶ້ມລຶ້ມຢູ່ພຸ້ນນະ. ໂອ້ ອັນນີ້ກໍໄດ້ບັກແອັບເປິ້ນເດ້ ອັນນີ້ບໍ່ໄດ້ແມ່ນຕົ້ນໃບໝ່ອນ ຫຼືຕົ້ນຫຍັງນະ ອັນນີ້ເປັນຕົ້ນແອັບເປິ້ນ ແອັບເປິ້ນສາຍພັນຈາກນໍເວ. ເປັນແອັບເປິ້ນແດງນະ ກຶ່ງຂອງໄອ້ແອັບເປິ້ນວໍຊິງຕັນ ຫອມອັນນີ້ຮະ ແຕ່ເປັນແອັບເປິ້ນສາຍທາງນໍເວ ຊື້ມາຈາກຫ້າງເອົາມາປັ່ນ. ຂ້ອຍກໍເລີຍລອງເພາະເບິ່ງ ລອງເພາະເບິ່ງ ເພິ່ນລອດມາຢູ່ຕົ້ນດຽວ. ຕອນນີ້ພຸ້ນນະ ສູງຂະໜາດເລີຍ ສູງປະມານ 170 ແລ້ວຕອນນີ້ກໍໄດ້. ເອົາ ມາເບິ່ງກັນຄັບ ນີ້ແຫຼະ ບັກໂມຊິໄດ້ກິນໜ່ວຍຢູ່ບໍ່? ມີຢູ່ສອງດອກຕອນນີ້ ບັກໂມຂ້ອຍ ເປັນບັກໂມພັນຊອນຢາໂຕນີ້ນະ. ລອງປູກເບິ່ງຊື່ໆນີ້ກໍໄດ້ນະ ລອງຖິ້ມເມລັດລົງໄປຊື່ ເຫຼືອຈາກການກິນການປັ່ນຫັ້ນລະ. ເອົ້າ ລອງເບິ່ງເດີວ່າມັນຊິໄດ້ກິນຢູ່ບໍ່. ດຽວລອງໃຫ້ມັນຕິດລູກເບິ່ງຊະກ່ອນ. ມາເບິ່ງກັນພໍ່ແມ່ພີ່ນ້ອງ ສູ້ໆກັນໄປ.